በስመ አብ ወወልድ ወመንፈስ ቅዱስ አሐዱ አምላክ። መኃልየ ነቢያት ጸሎተ ሙሴ 1። ንሴብሖ ለእግዚአብሔር ስቡሐ ዘተሰብሐ። ፈረሰ ወመስተፅዕነ ወረወ ውስተ ባሕር። ረዳኤ ወመሰውረ ኮነኒ ለአድኅኖትየ። ውእቱ አምላኪየ እሴብሖ አምላከ አቡየ ወአሌዕሎ። እግዚአብሔር ይቀጠቅጥ ጸብአ ወእግዚአብሔር ስሙ። ሰረገላቲሁ ለፈርዖን ወሠራዊቶ ወረወ ውስተ ባሕር። ኅሩያነ ወመስተፅዕናነ በመሥልስት ወተሰጥሙ ውስተ ባሕረ ኤርትራ። ወደፈኖሙ ማዕበል ወተሰጥሙ ውስተ ቀላይ ከመ እብን። የማንከ እግዚኦ ተሰብሐ በኃይል የማነ እዴከ እግዚኦ ሠረወቶሙ ለፀር። ወበብዝኀ ስብሐቲከ ቀጥቀጥኮሙ ለጸላእትከ። ፈኖከ መዓተከ ወበልዖሙ ከመ ብርዕ። ወበመንፈሰ መዓትከ ቆመ ማይ ወጠግዐ ከመ አረፍት ማይ ወረግዐ ማዕበል በማእከለ ባሕር። ወይቤ ጸላኢ ዴግንየ እእኅዞሙ እትካፈል ምህርካ ወአጸግባ ለነፍስየ እቀትል በመጥባሕትየ ወእኴንን በእዴየ። ፈኖከ መንፈሰከ ወደፈኖሙ ባሕር ወተሰጥሙ ከመ አረር ውስተ ማይ ብዙኅ። መኑ ይመስለከ እምነ አማልክት እግዚኦ ወመኑ ከማከ ስቡሕ በውስተ ቅዱሳን። መንክር ስብሐቲከ ዘትገብር መድምመ። ሰፋሕከ የማነከ ወውኅጠቶሙ ምድር። ወመራሕኮሙ ለሕዝብከ ለእለ ቤዘውከ ወአስተፍሣሕከ በኃይልከ ተረፈ መቅደስከ። ሰምዑ አሕዛብ ወተምዑ ወአኀዞሙ ማሕምም ለእለ ይነብሩ ፍልስጥኤም። ወውእተ አሚረ መምዑ መሳፍንተ ኤዶም ወአኀዞሙ ረዓድ ለመላእክተ ሞዓብ ወተመስዉ ኵሎሙ እለ ይነብሩ ከነዓን። ወአኀዞሙ ፍርሃት ወረዓድ ኃይለ መዝራዕትከ ጸንዐ እምኰኵሕ እስከ የኀልፉ ሕዝብከ እግዚኦ እስከ የኀልፉ ሕዝብከ ዝንቱ ዘቤዘውከ። ወሰድኮሙ ወተከልኮሙ ውስተ ደብረ መቅደስከ ውስተ ድልው ማኅደርከ እግዚኦ ዘገበርከ ቅዱስ እግዚአብሔር ዘአስተዳለዋ እደዊከ። ይነግሥ እግዚአብሔር ለዓለመ ዓለም። ወዓዲ እስመ ቦአ ሰረገላቲሁ ለፈርዖን ምስለ አፍራሲሁ ወመስተፅዕናን ውስተ ባሕር። ወአስተጋብአ እግዚአብሔር ላዕሌሆሙ ማየ ባሕር ወደቂቀ እስራኤልሰ ኀለፉ እንተ የብስ ማእከለ ባሕር። ማይሰ ሎሙ አረፍት በይምን ወአረፍት በፅግም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ጸሎተ ሙሴ 2። አጽንዕ ሰማይ ወእንግርከ ወትስማዕ ምድር ቃለ አፉየ። ወትሰፈዎ ከመ ዝናም ለነገርየ ወይረድ ከመ ጠል ነቢብየ ወከመ ዝናም ውስተ ገራህት ወከመ ጊሜ ውስተ ሠምር። እስመ ስመ እግዚአብሔር ጸዋዕኩ ሀቡ ዕበየ ለአምላክነ። እግዚአብሔር ጻድቅ በምግባሩ ወርቱዕ ኵሉ ፍናዊሁ። እግዚአብሔር ጻድቅ ወአልቦ ዐመፃ ጻድቅ ወኄር እግዚአብሔር። አበሱ ወአኮ ሎቱ ትውልደ ርኩሳን። እዚህ ጋ መቁጠር ርኩሳን ብሎ የሚጠቀለለው ዘመድ ዘር ሲሆን ነው። እዚህ ጋ ውስጠ ዘ ስለሆነ ይቆጥራል ማለት ነው። ትውልድ ዕሉት ወግፍትዕት ከመዝኑ ተዐስይዎ ለእግዚአብሔር። ዝ ሕዝብ አብድ ወአኮ ጠቢብ። አኮኑ ዝንቱ አብ ፈጠረከ ፈጠረከሂ ወገብረከ። ወተዘከር መዋዕለ ትካት ወሐሊ ዓመተ ለትውልደ ትውልድ። ተሰአሎ ለአቡከ ወይነግረከ ወለሊቃውንቲከ ይዜንዉከ። አመ ከፈሎሙ ልዑል ለአሕዛብ ወዘከመ ዘርኦሙ ለደቂቀ አዳም ሠርዖሙ ለአሕዛብ በበደወሎሙ ወበበኍልቆሙ ለመላእክተ እግዚአብሔር። ወኮነ ያዕቆብ መክፈልተ ሕዝቡ ለእግዚአብሔር ወእስራኤልኒ ሐብለ ርስቱ። ወአጽገቦሙ በምድረ ገዳም በብሔረ ጽምእ ወሐፍ በብሔረ በድው። መገቦሙ ወመርሖሙ ወዐቀቦሙ ከመ ብንተ ዓይን። ወከመ ንስር ዘያስተጋብእ እጐሊሁ በታሕተ ክነፊሁ ወከመ የሐቅፍ እጐሊሁ በገበዋቲሁ። ወሐዘሎሙ በክነፊሁ ወጾሮሙ በእንግድዓሁ። እግዚአብሔር ባሕቲቱ መርሖሙ ወአልቦ ምስሌሆሙ አምላክ ነኪር። ወአዕረጎሙ ዲበ ኃይለ ምድር ወሴሰዮሙ እክለ ገራውህ። ወሐፀኖሙ በመዓር እምኰኵሕ በቅብእ እምእብን ጽንዕት። በቅብዐ እጐልት ወበሐሊበ በግዕ ምስለ መቍአለ ጠሊ ወላህም እጕለ አልህምት ወአባግዕ ምስለ ቄቅሐ ሥርናይ ወደመ አስካል ሰትዩ ወይነ። በልዐ ያዕቆብ ወጸግበ ከረዮ ጽጋብ ለምንዙኅ ሰብሐ ወገዝፈ ወርኅበ። ኀደጎ ለእግዚአብሔር ፈጣሪሁ ወርሕቀ እምእግዚአብሔር ሕይወቱ። ወወሐኩኒ በዝ ነኪር ወአምረሩኒ በርኵሶሙ። እዚህ ጋር ዘመድ ዘር ስለሆነ ይጠቀለላል። ሦዑ ለአጋንንት ወአኮ ለእግዚአብሔር ለአማልክት እለ ኢየአምሩ ለአማልክተ ግብት እለ ኢይበቍዑ ወእለ ኢየአምሩ አበዊሆሙ። ኀደጎ ለእግዚአብሔር ዘወለደከ ወረሳይኮ ለእግዚአብሔር ዘሐፀነከ። ወርእየ እግዚአብሔር ወቀንአ ወተምዐ መዓተ ላዕለ ደቂቆሙ ወአዋልዲሆሙ። ወይቤ እመይጥ ገጽየ እምኔሆሙ ወእሬእዮሙ ዘይከውኑ በደኃሪቶሙ። እስመ ውሉድ ዐላውያን እሙንቱ ውሉድ እለ አልቦሙ ሃይማኖት እሙንቱሰ አቅንኡኒ በዘኢኮነ አምላክ ወአምዕዑኒ በአማልክቲሆሙ። ወአነ አቀንኦሙ በዘኢኮነ ሕዝብ ወአምዕዖሙ በሕዝብ በዘኢይሌብዉ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ጸሎተ ሙሴ 3። እስመ እሳት ትነድድ እመዓትየ ወታውዒ እስከ ሲኦል ታሕተ ወትበልዓ ለምድር ወለኵሉ ፍሬሃ ወያድለቀልቅ ኵሉ መሠረታተ አድባር። ወአስተጋብእ ላዕሌሆሙ እኩየ ወአኀልቅ አሕፃየ በላዕሌሆሙ ወየኀልቁ በረኃብ ወይከውኑ መብልዐ ለአዕዋፈ ሰማይ ወይደክም ጽንዖሙ። ወእፌኑ ላዕሌሆሙ ስነነ አራዊተ ምድር ምስለ ሕምዝ ከመ ይጕየዩ እምድር። በአፍአ ያጻምቶሙ መጥባሕት ለውሉዶሙ ወውስተ አብያቲሆሙ ድንጋፄ ለወራዙቶሙ ምስለ ደናግሊሆሙ ለሕፃናቲሆሙ ምስለ አእሩጊሆሙ። ወእቤ ከመ እዝርዎሙ ወእስዐር እምድር ዝክሮሙ ወእምእጓለ እመሕያው። በመዓት ፀረ ኮኑኒ ከመ ኢይትዓበዩ ፀር ወኢይበሉ እዴነ ጸንዐት። አኮኑ እግዚአብሔር ዘገብሮ ለዝ ኵሉ? እስመ ሕዝብ ሕጉላነ ምክር እሙንቱ አልቦሙ ምልሕ ወኢሃይማኖት። ወኢኀለይዎ ከመ ያእምርዎ ለዝንቱ ወኢየአምርዎ በመዋዕል ዘይመጽእ። እፎ ያነትዖሙ አሐዱ ለ1000 ወክልኤቱ ይሰድድዎሙ ለ1000፣ እስመ እግዚአብሔር ፈደዮሙ ወአምላክነሂ አግብኦሙ። እስመ ኢኮነ አምላክነ ከመ አማልክቲሆሙ። ፀርነሰ አብዳን። እስመ ከመ ዐጸደ ወይነ ሰዶም ዐጸደ ወይኖሙ ወሐረጎሙኒ እምነ ገሞራ ወአስካሎሙኒ አስካለ ሐሞት ወቀምሖሙኒ መሪር። እምዘአርዌ ምድር ወይኖሙ እምዘአፍዖት ዘይቀትል። አኮኑ ዝንቱ ትእዛዝ ዘእምኀቤየ ውእቱ ወተኀትሙ ውስተ መዛግብትየ። በዕለተ ኵነኔ እትቤቀሎሙ ወበጊዜ ይድኅፅ እግሮሙ። እስመ ቀርበ ዕለተ ኍልቆሙ እስመ በጽሐ ድልው ውእቱ ለክሙ። እስመ ይኴንን እግዚአብሔር ሕዝቦ ወይትናበብ በእንተ አግብርቲሁ። እስመ ርእዮሙ ከመ ተመስዉ ወኀልቁ ወተዘንወጉ በኀበ ሀለዉ። ወሶበ ሰርሑ ይቤ እግዚአብሔር አይቴ እሙንቱ አማልክቲክሙ እለ ትትዌከሉ ቦሙ ወእለ ትበልዑ መሳብሕተ መሥዋዕቶሙ ወትሰትዩ ወይነ ሞጻሕቶሙ። ይትነሥኡኬ ወይርድኡክሙ ወይኩኑክሙ መድኃኔክሙ። አእምሩ አእምሩ ከመ አነ ውእቱ እግዚአብሔር አልቦ ባዕድ አምላክ ዘእንበሌየ። አነ እቀትል ወአሐዩ እቀሥፍሂ ወእሣሀል ወአልቦ ዘያመስጥ እምእዴየ። እስመ አሌዕል ውስተ ሰማይ እዴየ እምሕል በየማንየ ወእብል ሕያው አነ ለዓለም። ወአበልኃ ከመ መብረቅ ለመጥባሕትየ ወትቀውም እዴየ በኵነኔየ። ወእትፈደዮሙ በቀለ ለፀርየ ወእትቤቀሎሙ ለጸላእትየ። ወአሰክሮን በደሞሙ ለአሕፃየ ወትበልዕ ሥጋሆሙ መጥባሕትየ እምደመ ቅቱላን ወፂውዋን አርእስተ መላእክተ ፀር። ይትፌሥሓ ኵሎን ሰማያት ኅቡረ ወይሰግዱ ሎቱ ኵሎሙ መላእክተ እግዚአብሔር ወይትፌሥሑ ሕዝብ ምስለ ሕዘቢሆሙ። ወይብሉ ኵሎሙ ውሉደ እግዚአብሔር ጽኑዕ ውእቱ እስመ ይትቤቀል ደመ ደቂቁ። ይትቤቀል ወይትፈደይ በቀለ ለፀሩ ወይትቤቀሎሙ ለጸላእቱ ወያነጽሕ እግዚአብሔር ምድረ ለሕዝቡ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።